အားလုံးသာလီစွာပါ။ ကျွန်တော်တို့ ရခိုင်အစီအစဉ်ကနေ ကြိုဆိုပါရစေ။ ဒီအစီအစဉ်ကို နရိန္ဒြသတင်းဌာနကနေ တင်ဆက်ပေးနေစွာပါ။ ARSA အဖွဲ့၏ ဖမ်းဆီးခြင်းကနေ အသက်လုထွက်ပြီး လွတ်မြောက်လာခခဲ့လေ အသက် 10 နှစ်အရွယ် ညီမဖြစ်သူကို လက်လွှဲခရရေလို့စွာ ဇာပိုင်မြို့တိ ကြုံတွေ့ခရပါရေလေ။ အာရက္ခတပ်တော် စစ်ဦးစီးချုပ် ဗိုလ်ချုပ်ထွန်းမြတ်နိုင်နှင့် ရှမ်းညီနောင် CB ခေါင်းဆောင်တို့ တွေ့ဆုံစဉ်မှာ စစ်ရေးဆိုင်ရာ ပူးပေါင်းဆောင်ရွက်ရေး ကိစ္စရပ်တိအပေါ် အဓိကထား ဆွေးနွေးခခဲ့ပနာ ယင်းအထဲမှာ အကြမ်းဖက် မြန်မာစစ်တပ်၏ ထိုးစစ်တိကို ပူးပေါင်းတန်ပြန်တိုက်ခိုက်ရေး ကိစ္စတိအပေါ် အလေးထား ဆွေးနွေးခရေလို့ ဆိုပါရေ။ စစ်တွေမြို့ကနေ ထွက်ပြေးတိမ်းရှောင်လာခဲ့ရရေ စစ်ဘေးရှောင်တိ စားဝတ်နေရေး အလွန်အခက်အခဲ ဖြစ်နေခဲ့တိဆိုရေ သတင်းတိအပါအဝင် တခြားစိတ်ဝင်စားဖို့ကောင်းရေ ရခိုင်သတင်းတိကို အကျွမ်း အေးမြတ်ခိုင်က တင်ဆက်ပေးလာဖို့ ဖြစ်ပါရေ။ ARSA အဖွဲ့၏ ဖမ်းဆီးခြင်းကနေ အသက်လုထွက်ပြီး လွတ်မြောက်လာခခဲ့လေ အသက် 10 နှစ်အရွယ် ညီမဖြစ်သူကို လက်လွှဲခရရေလို့စွာ ဇာပိုင်မြို့တိ ကြုံတွေ့ခရပါရေလေ။ အာရက္ခတပ်တော် AA သိမ်းပိုက်ထားရေ ရခိုင်ပြည်အနောက်ဘက်နယ်စပ် မောင်တောမြို့နယ်တောင်ပိုင်း အငူမော်ကားလမ်းမထက်မှာ တည်ရှိရေ ကောင်းလျှောက်ကျေးရွာက အသက် 10 နှစ်အရွယ် မမရှိတစ်ယောက်အပါအဝင် ဒေသခံရွာသား သုံးယောက်စွာ ARSA အဖွဲ့ဘက်မှ ဖမ်းဆီးခံခရပါရေ။ ပြီးခရေ အောက်တိုဘာလ 24 ရက်နေ့ မိုးထဘက် 9 နာရီလောက်မှာ ကောင်းလျှောက်ကျေးရွာ၏ အရှေ့ဘက် မေယုတောင်ခြေအနားမှာ ကျေးရွာသား ခြောက်ယောက် နွားကျောင်းနေရေအချိန်မှာ ကျေးရွာသား သုံးယောက်ကို ARSA အဖွဲ့က ဖမ်းဆီးလခစွာ ဖြစ်ပါရေ။ ဖမ်းဆီးခံခရရေ မမရှိစွာ ကောင်းလျှောက်ကျေးရွာက အသက် 10 နှစ်အရွယ် မငြိမ်းစန္ဒာနှင့် ယင်းကျေးရွာက ကျေးရွာသား နှစ်ယောက် ဖြစ်ခဲ့ပါရေ။ အခုပိုင်း ARSA အဖွဲ့က ဖမ်းဆီးခရေ ဖြစ်စဉ်နှင့်ပတ်သက်လို့ ဖမ်းဆီးခံရပြီးကေ ထွက်ပြေးလွတ်မြောက်လာရေ မငြိမ်းစန္ဒာ၏ အကိုဖြစ်တေ အသက် 23 နှစ်အရွယ် ကိုမောင်ကျော်ခိုင်က အခုပိုင်း ပြောပါရေ။ ကျွန်တော်တို့ ရောက်ရှိမှာ နွားတောင်ပေါ် 9 နာရီလောက်ဆိုရင် လောက်ပါတယ်။ ကျွန်တော်တို့ ရောက်ပြီး အမြဲတမ်း ရောက်နေရာကို နွားတောင်ပေါ် လောက်ကြဖိတ်ပါတယ်။ ရောက်ရှိက ကျွန်တော်တို့ ခြောက်ယောက် ပါလာပါတယ်။ နွားတောင်ပေါ် လောက်ရှိက ရောက်ရှိဆို သူတို့ ကျွန်တော်တို့ နွားတောင်ပေါ် နေရာတို့ ရောက်ပါရ။ ရောက်အချိန်က ကျွန်တော်တို့ သုံးယောက် တစ်ယောက်ကို ARSA လိုက်ပါတယ်။ လိုက်တဲ့အချိန်က ကျွန်တော်လည်းတော့ ARSA ကို မှန်လို့ ကျွန်တော်လည်း အော်လို့ ပြောပါတယ်။ မနောက်က ARSA က မကို ဖမ်းဖို့ လိုက်ခရေ ကျွန်တော်တို့ အော်လို့ ပြောပါတယ်။ အော်လို့ ပြောတဲ့အချိန်က ကျွန်တော်တို့လည်းတော့ မောင်နှမနှစ်ယောက် ပြေးလာပါတယ်။ ပြေးလာတဲ့အချိန်က ကျွန်တော်တို့မှာ နောက်က သုံးယောက် ပါလာပါတယ်။ ပါလာတဲ့အခါ သူတို့ နောက်က သုံးယောက်ကိုလည်း ကျွန်တော်က ပြောပါတယ်။ ဟိုမှာ ARSA ဖမ်းဖို့ ကန်နေရ ပြေး ပြေးလို့ ပြောပါတယ်။ ဒီဟာ ကျွန်တော်တို့လည်းတော့ ပြေးလို့ လာပါတယ်။ ပြေးလို့ လာတဲ့အချိန်က ဖဲလန်က ARSA တွေ့ပါတယ်။ ARSA တွေ့တူနဲ့ ကျွန်တော်တို့ ဟိုမှာ လိုက်ဖမ်းပါတယ်။ သူတို့ ဓားနဲ့ လိုက်ခွဲပါတယ်။ ကျွန်တော်တို့ အပြေးနည်းနည်း နောက်ကျလာပါတယ်။ လိုက်ကြော် ဒီ ကျန် နောက်က လူတိကို သူတို့ ဖမ်းခပါတယ်။ နွားကျောင်းနေခဲ့တေ ကျေးရွာသားတိကို ARSA အဖွဲ့တိက လိုက်ပနာဖမ်းဆီးရေအချိန်မှာ ကိုမောင်ကျော်ခိုင်နှင့် မငြိမ်းစန္ဒာတို့ မောင်နှမနှစ်ယောက်စွာ ကြောက်ပနာ ထွက်ပြေးစွာကနေ ARSA အဖွဲ့ဝင် သုံးယောက်က ဖဲလန်ကနေ စောင့်ပနာ သူတို့ မောင်နှမနှစ်ယောက်ကို ဓားနှင့် လိုက်ခွဲခပါရေ။ အခွဲခံရပြီးရေနောက်မှာ ကိုမောင်ကျော်ခိုင်က ညီမဖြစ်သူနှင့်အတူ အသက်လုပြီးကေ ထွက်ပြေးရေအချိန်မှာ ARSA အဖွဲ့ဝင်တစ်ယောက်က လက်ကို ဓားနှင့် လှန်ခုတ်ရေတော့နှင့် ညီမဖြစ်ရရေလူကို လက်လွှဲခရစွာလည်း ဖြစ်ပါရေ။ လက်ရှိအချိန်ထိမှာ သတင်းတစ်စုံတစ်ရာ မကြားရပေနှင့် ပျောက်ဆုံးနေသေးရေအတွက် မိသားစုဝင်တိအနေနှင့်လည်း စိုးရိမ်ပူပန်နေခဲ့ရရေလို့လည်း မငြိမ်းစန္ဒာ၏ အမေဖြစ်သူက ပြောဆိုထားပါရေ။ လာတယ်ဆိုတော့ သူက နွားတောင်ကို လာတယ်ခါ ကျော်ခိုင်ဆိုတာက ညီမလက်ကို တီးတယ်ခါ ကွမ်းအုံထဲက လှမ်းလို့ ခွဲတဲ့ခါ သူ့လက်ကို ဖြုတ်ပါ။ စိုးရိမ်စွာ ခံစားရပါမလားရေ။ သူ့မှာလည်း မမရှိဆိုရင်ပဲ အသားလေး ငယ်ရှိ 10 နှစ်သမီးရှိ သေလဟာလား ပျောက်လဟာလား ဆိုဆိုကို အဟောင်းဟင်းလား အသိဟင်းလား တစ်ခုလည်း မသိရပါသေးမလားရေ ကိုက။ ဇာပြောချင်လေရေ ဆရာ ကျွန်တော်မက တစ်ခုက ပြောဖို့ စကားက မင်းတယ်ကရေ။ မငြိမ်းစန္ဒာအပါအဝင် ကျေးရွာသား သုံးယောက် ဖမ်းဆီးခံရပြီးနောက်မှာ ကျေးရွာသားတိက လိုက်ပနာ ရှာဖွေခခဲ့လေသော် မတွေ့ခလို့ သိရပါရေ။ လက်ရှိမှာ ယင်းသူတို့ သုံးယောက်ကို အာရက္ခတပ်တော် AA တပ်ဖွဲ့ဝင်တိက လိုက်လံရှာဖွေနေရေလို့လည်း သိရပါရေ။ ရခိုင်ဘင်္ဂလားဒေ့ရှ်နယ်စပ်က မောင်တောဒေသမှာ ARSA နှင့် ISO အဖွဲ့တိ စိမ့်ဝင်လှုပ်ရှားနေပြီးကေ ရခိုင်ပြည်သူတိကို မတရားသတ်ဖြတ်စွာ ဖမ်းဆီးစွာတိ လုပ်ဆောင်နေရေအတွက် နယ်စပ်ဒေသက ရခိုင်ပြည်သူတိအနေနှင့် သတိထား လိုက်နာခဲ့ဖို့ကိုလည်း အာရက္ခတပ်တော် AA က ထုတ်ပြန်ထားပါရေ။ အကျွမ်း သင်ဇာနွယ်ပါ။ အာရက္ခတပ်တော် စစ်ဦးစီးချုပ် ဗိုလ်ချုပ်ထွန်းမြတ်နိုင်နှင့် ရှမ်းညီနောင် CB ခေါင်းဆောင်တို့ တွေ့ဆုံစဉ်မှာ စစ်ရေးဆိုင်ရာ ပူးပေါင်းဆောင်ရွက်ရေး ကိစ္စရပ်တိအပေါ် အဓိကထား ဆွေးနွေးခခဲ့ပနာ ယင်းအထဲမှာ အကြမ်းဖက် မြန်မာစစ်တပ်၏ ထိုးစစ်တိကို ပူးပေါင်းတန်ပြန်တိုက်ခိုက်ရေး ကိစ္စတိအပေါ် အလေးထား ဆွေးနွေးခရေလို့ ဆိုပါရေ။ တွေ့ဆုံဆွေးနွေးပွဲကို ပြီးခရေ အောက်တိုဘာလအတွင်း ရခိုင်ပြည်အတွက် နေရာတစ်ခုမှာ ပြုလုပ်ခစွာ ဖြစ်တယ်လို့ နိုဝင်ဘာလ 8 ရက်နေ့က ကျင်းပခရေꩻ ရှမ်းညီနောင် ရန်ပုံငွေ ရှာဖွေရေးပွဲမှာ CB ပြောခွင့်ရသူ ဆလိုင်းယောမန်က ပြောကြားခပါရေꩻ။ ဒေကိစ္စနဲ့ ပတ်သက်လို့ ဆလိုင်းယောမန်ကို နရိန်ဇရာက ဆက်သွယ်မေးမြန်းရေꩻအချိန်မှာ ဓာတ်ပုံတိက မဖွင့်ရသေးပေနဲ့ လိုင်းထဲမှာ ရောက်နေပြီးသား ဖြစ်နေစွာပါ။ ကျွန်တော်တို့ တကယ် ပြန်ဆွေးနွေးပြီးမှ ဖြေကြားပေးပါမယ်လို့ ပြောကြားခပါရေꩻ။ အာရက္ခတပ်တော် စစ်ဦးစီးချုပ်နဲ့ CB ခေါင်းဆောင်ရောအကြားမှာ စစ်ကော်မရှင်၏ တန်ပြန်ထိုးစစ်ဆင်လာနိုင်ရေꩻ အခြေအနေတိ စစ်ရေးအရ ပြင်ဆင်ထားရဖို့ အခြေအနေတိ အပါအဝင် ရခိုင်ပြည်နဲ့ ရှမ်းပြည်မှာ ဖြစ်ပေါ်လာနိုင်ရေꩻ စစ်ရေးအခြေအနေတိကို သုံးသပ်ခခဲ့တဲ့ပိုင် ဘဝတူညီအကို လူမျိုးနှစ်မျိုးအကြား အပြန်အလှန် လေးစားရေးနဲ့ ပူးပေါင်းဆောင်ရွက်ရေး ကိစ္စတိကို ဆွေးနွေးခရေလို့ သိရပါရေꩻ။ ရှမ်းပြည်နဲ့ ရခိုင်ပြည်စွာ နယ်နိမိတ်ချင်း ထိစပ်နေရုံသာမက သဘာဝက လက်ဆောင်ပီးထားရေꩻ အိမ်နီးဗားချင်း လူမျိုးနှစ်မျိုး ဖြစ်ပနာ ပထဝီနိုင်ငံရေးအရလည်း အရေးပါရေꩻ နေရာတိပေါ်မှာ တည်ရှိနေစွာပါ။ ULA AA ၏ သဘောထားမှာ ရခိုင်လူမျိုးတိ ကြီးပွားတိုးတက်လို့ရှိကေ ရှမ်းလူမျိုးတိကိုပါ အကျိုးခံစားခွင့် ရရှိနိုင်ဖို့နဲ့ ရှမ်းလူမျိုးတိ ကြီးပွားတိုးတက်လို့ရှိကေလည်း ရခိုင်လူမျိုးတိပါ အကျိုးခံစားနိုင်ဖို့ အပြန်အလှန် အကျိုးစီးပွား ရှိစေလိုစွာ ဖြစ်တယ်လို့လည်း ဆလိုင်းယောမန်က ပြောကြားခပါရေꩻ။ အခုတွေ့ဆုံမှုစွာ တနအရှည်တွေ့ဆုံခရမျိုး မဟုတ်ပေနဲ့ အချိန်ယူတွေ့ဆုံခဲ့ရစွာ ဖြစ်ပနာ အပြန်အလှန် လက်ဆောင်တိလည်း ပီးအပ်ခခဲ့ပြီးကေ မှတ်တမ်းတင်ပုံတိ ရိုက်ကူးစွာတိလည်း ပြုလုပ်ခခဲ့တယ်လို့ သိရပါရေꩻ။ ရှမ်းညီနောင် CB အနေနဲ့ ရှမ်းပြည်နယ်က ကျိုင်းတုံ၊ မတူပီ၊ မင်းတပ်၊ ကန်ပက်လက်နဲ့ ဖလမ်းမြို့နယ်တိကို မဟာမိတ်တိနဲ့ ပူးပေါင်းတိုက်ခိုက်သိမ်းပိုက်မှုအတွက်မှာ အာရက္ခတပ်တော် AA ဘက်က စစ်ရေးအကူအညီတိ အများကြီး ရရှိခရေလို့ သိရပါရေꩻ။ ရခိုင်ပြည် စစ်တွေမြို့အခြေစိုက် စစ်ကော်မရှင်တပ်က ပစ်ခတ်လိုက်တဲ့ လက်နက်ကြီးကျည် ကျရောက်ပေါက်ကွဲမှုကြောင့် ပေါက်တောမြို့နယ်က အရှင်နှစ်ယောက်နဲ့ မမနှစ်ယောက် အပါအဝင် ဒေသခံ ခြောက်ယောက် ဒဏ်ရာရရှိလာခပါရေꩻ။ ဒဏ်ရာရရှိလာရေꩻ လူတိကတော့ခ ပေါက်တောမြို့နယ် သားရဲရွာက မောင်ထွန်းမင်းစိုး ခေါ် သားသားရှည် 3 နှစ်၊ မောင်ရွှေတိုး 2 နှစ်၊ ကိုကျော်ကျော်လင်း 18 နှစ်၊ မရွှေဝင်း 23 နှစ်၊ ပေါက်တောမြို့နယ် မင်းပါရွာက ဒေါ်လှကျော်နု 60 နှစ်၊ ပေါက်တောမြို့နယ် အမှတ် 1 ရပ်ကွက်က ဦးကျော်လှစိန် 58 နှစ်တို့ ဖြစ်ခဲ့ပါရေꩻ။ ပြီးခရေꩻ နိုဝင်ဘာလ 11 ရက်နေ့ မွန်းလယ် 12 နာရီခွဲလောက်မှာ စစ်တွေမြို့နားက ရွှေမော်ကန်အခြေစိုက် အကြမ်းဖက်စစ်တပ်က ပေါက်တောမြို့နယ်ဘက်ကို လက်နက်ကြီးကျည် ရှစ်လုံးတိတိ ပစ်ခတ်တိုက်ခိုက်ခရေလို့ APN သတင်းမှာ ဖော်ပြပါရေꩻ။ ယင်းလက်နက်ကြီးကျည်တိအထဲက လေးလုံးစွာ ပေါက်တောမြို့နယ် သားရဲရွာ လမ်းဆုံနားမှာ တစ်လုံးနဲ့ ကျောက်ဆိပ်ကျေးရွာနားမှာ သုံးလုံး ကျရောက်ပေါက်ကွဲခရေလို့ သိရပါရေꩻ။ ယင်းပိုင်ပေါက်ကွဲခမှုတိကြောင့် အနီးအနားမှာ ရှိနေခဲ့တဲ့ အရပ်သားပြည်သူ ခြောက်ယောက်စွာ ထိခိုက်ဒဏ်ရာရရှိခရေအတွက်ကြောင့် အရေးပေါ် ဆေးကုသမှုတိ ခံယူနေကြရရေလို့လည်း သိရပါရေꩻ။ ရခိုင်က AA ထိန်းချုပ်ထားရေ ပေါက်တော၊ ရသေ့တောင်၊ ကျောက်ဖြူ၊ ပုဏ္ဏားကျွန်းနဲ့ မောင်တော စရေ မြို့နယ်ငါးခုက လူနေကျေးရွာရပ်ကွက်တိကို လေကြောင်းကနေ ဗုံးကြဲတိုက်ခိုက်နေလို့ အောက်တိုဘာလ 29 ရက်နေ့ကနေ နိုဝင်ဘာလ 8 ရက်နေ့အထိ 11 ရက်အတွင်း အရှင်တိနဲ့ မမတိအပါအဝင် အရပ်သား 31 ယောက် သေဆုံးပနာ 51 ယောက် ဒဏ်ရာရရှိခပါရေꩻ။ ဂျပန်နိုင်ငံမှာရှိရေ ရခိုင်အမျိုးသားဒီမိုကရက်တစ်ပါတီ ANDP ဂျပန်က လှူဒါန်းထားရေ ကျပ်သိန်း 100 ကို ရခိုင်ပြည် ကျောက်ဖြူမြို့နယ်မှာရှိရေ စစ်ဘေးရှောင်တိအတွက် ပုဆိုးတိ ဝယ်ယူထောက်ပံ့လိုက်တယ်လို့ ဆိုပါရေꩻ။ Arakan National Democratic Party ဂျပန်က အလှူငွေ သိန်း 100 ကို ကျောက်ဖြူမြို့နယ်က စစ်ဘေးရှောင်တိအတွက် ပုဆိုးတိဝယ်ယူပနာ အာရက္ခပြည်သူ့တော်လှန်ရေးအစိုးရ လက်အောက်က လူသားချင်းစာနာထောက်ထားရေးနဲ့ ဖွံ့ဖြိုးရေးဆိုင်ရာ ပူးပေါင်းဆောင်ရွက်ရေးရုံး HDCO ကနေတဆင့် စစ်ဘေးရှောင်တိ၏ လက်ထဲကို ဖြန့်ဝေပေးခရေလို့ ရခိုင်လူမှုရေးလှုပ်ရှားနေသူ စာရေးဆရာ ဝေဟောင်အောင်က သူ၏ လူမှုကွန်ရက်စာမျက်နှာမှာ ပြီးခရေ နိုဝင်ဘာလ 17 ရက်နေ့က ရေးသားထားပါရေ။ ယင်းအပြင် ANDP ဂျပန်အသင်းကိုလည်း ကျေးဇူးတင်ရေလို့ စာရေးဆရာ ဝေဟောင်အောင်က ပြောထားပါရေ။ ယင်းအလှူငွေ ကျပ်သိန်း 100 ကို စာရေးဆရာ ဝေဟောင်အောင်ဘက်ကို ပြီးခရေ အောက်တိုဘာလ 27 ရက်နေ့က ပေးပို့လှူဒါန်းခစွာ ဖြစ်တယ်လို့ ANDP ၏ အကြံပေး ကိုဘုန်းမြင့်က နရိန်ဇရာကို ပြောပါရေ။ ကျောက်ဖြူမြို့နယ်မှာ ပြီးခရေ ဖေဖော်ဝါရီလကစလို့ လက်ရှိအချိန်အထိ အာရက္ခတပ်တော် AA နဲ့ စစ်ကော်မရှင်တို့အကြား တိုက်ပွဲတိ ဖြစ်ပွားနေမှုတိကြောင့် မြို့နယ်အတွင်းက ဒေသခံအများအပြားစွာ အိုးအိမ်စွန့်ခွာ တိမ်းရှောင်နေကြရစွာ ဖြစ်ပါရေ။ HDCO ၏ စာရင်းအရ ကျောက်ဖြူအပါအဝင် ရခိုင်မှာ စစ်ဘေးရှောင်ဦးရေ 6 သိန်းရှိရေလို့ သိရပါရေ။ လက်ရှိမှာ ဒေစစ်ဘေးရှောင်တိစွာ စားဝတ်နေရေး၊ အမိုးအကာနဲ့ ကျန်းမာရေးစောင့်ရှောက်မှုတိ လိုအပ်နေရေပိုင် ဆောင်းရာသီ ရောက်ရှိလာရာဖြစ်လို့ ပုဆိုးတိလည်း လိုအပ်နေရေလို့ စစ်ဘေးရှောင်တိက ပြောခဲ့ပါရေ။ စစ်တွေမြို့ကနေ ထွက်ပြေးတိမ်းရှောင်လာခဲ့တဲ့ စစ်ဘေးရှောင်တိ စားဝတ်နေရေး အလွန်အခက်အခဲ ဖြစ်နေခဲ့ပါရေ။ စစ်ကော်မရှင်က ပြည်သူတိကို အဖက်ဖက်က ကန့်သတ်ပိတ်လှောင်ထားရေ ရခိုင်ပြည်မြို့တော် စစ်တွေကနေ အာရက္ခတပ်တော် ထိန်းချုပ်နယ်မြေတိကို အသက်စွန့်ပြီးကေ ထွက်ပြေးလွတ်မြောက်လာရေ လူတချို့စွာ စားဝတ်နေရေး ကောင်းကောင်း အခက်အခဲတိနဲ့ ကြုံတွေ့နေကြရရေလို့ ထော့ပြီး လွဲလာကေတေ စစ်ဘေးရှောင်တိက ပြောပါရေ။ စစ်တွေမြို့ကနင်လို လွယ်မြောင်းမြို့နယ်တစ်ခုမှာ ပြီးခဲ့ရေ မေလလောက်ကနင် စစ်ဘေးခိုလှုံနေရေ အမျိုးသမီးတစ်ယောက်က သူရို့ လက်ရှိကြုံတွေ့နေရရေ အခက်အခဲတိနဲ့ ပတ်သက်ပြီးကေ အခုပိုင် ပြောပါရေ။ အခု စားဖို့ဆန်မရှိ၊ လောက်ထိ အခက်အခဲ ဘဝရောက်နေပါလို့ဆို အိမ်တည်ရာတည်လေး ရွာမှာလည်း မရှိပါဗျာ။ ပြောလိုက်ဆို ကျွန်တော် ကောက်ဝဲလို့ ကောက်ပါ ခံစားစဖို့ပါတီ ဘယ်နဲ့ တဝါစတခုပဲ တဝါဆန်မပေးပါလို့ ကလေး လောက်ခရ အလုပ်လေးမကြ ကလေးမကြပါ ကျွန်တော်ဆို ဟိုမှာ လုပ်ပြီး ကလေး အလုပ်မကြဘူး တရာလုံးက လုပ်လို့ တော့ သူ့ထုတ်စီယိုလေးမလား တထုတ်စီယိုကို မလားခပါ အဲ့လောက်ထိ ဆောင်လိုက်ပါ ကျွန်တော်ဆို အလုပ်ပြီး က ခါခေမှာတော့ တပြောခံစားရပါ ကျွန်တော်တို့က ပြီး က အခု လူရှင်ဝင်ဘွားတော့ နေ ခါခေမှာ စော်လေး နေကပါ သူက ခံရပါ ကျွန်တော်ဆို တပြောပဲ အဆောင်မပေးပါ တရာလုံး လုံးလုံး တော့ သုံးထောင်မလားပါ ကျွန်တော်ဆို ခံစားရ မင်းရောက ဖိုက်တေ စိတ်ကူးစားမရှိ အခု ဆောက်လို့မသားပါ။ စစ်တွေမြို့မှာ အာရက္ခတပ်တော် AA နဲ့ အကြမ်းဖက်စစ်တပ်ရို့အကြား တိုက်ပွဲပြင်းထန်လာဖို့ဆိုကို စိုးရိမ်ရေအတွက်နဲ့ လွန်ခဲ့ရေနှစ်ကနင်စလို့ ချမ်းသာပြီးကေ တတ်နိုင်ရေလူတိစော ရန်ကုန်မြို့ကို ရွှေ့ပြောင်းလာခခဲ့ပါရေ။ တစ်ဖက်မှာ စစ်တွေမြို့ပေါ်မှာ တည်ရှိရေ ပါတလိပ်၊ ရခြံပြင်၊ မောင်နီပြင်၊ သံပုံးတီး၊ ဝါဘို၊ ဗျိုင်းဖြူရော်၊ ကျေးတောရွာမ၊ ရွှေပြည်သာနှင့် ကျေးတောပိုက်ဆိပ် စရေ ကျေးရွာတိက ကျေးရွာသားတိစော စစ်ကော်မရှင်၏ အဓမ္မနှင်ထုတ်ခြင်း ခံရစောကြောင့် 2024 ခုနှစ် စက်တင်ဘာလ ဒုတိယအပတ်မှာ ရွာတိကို စွန့်ခွာခခဲ့ရပြီးကေ စစ်တွေမြို့ထဲက ဘုန်းကြီးကျောင်းတိမှာ ဖြစ်တပိုင် နေထိုင်ခဲ့ရပနာ စစ်တွေမြို့မှာ ပိတ်မိနေခခဲ့ပါရေ။ ယင်းထဲက တချို့ကျေးရွာသားတိစော AA ထိန်းချုပ်ထားရေ လွယ်မြောင်းနယ်မြေတိကို နည်းမျိုးစုံနဲ့ အသက်စွန့်ပြီးကေ ထော့ပြီး တိမ်းရှောင်နေခဲ့ရစောလည်း ဖြစ်ပါရေ။ စစ်တွေမြို့နယ် ကျေးတောပိုက်ဆိပ်ကျေးရွာက စစ်ဘေးရှောင်လာရေ ဦးကျော်သိန်းချေက စားဖို့သောက်ဖို့ ခက်ခဲနေရေပိုင် အသက်ကကြီးပိုင်းနဲ့ နေမကောင်းဖြစ်နေရေ လူတိအတွက် ကျန်းမာရေးစောင့်ရှောက်မှုတိ ပေးဖို့ လိုအပ်နေရေလို့ ပြောပါရေ။ ခေါင်းကြီးလည်း ခေါင်းကြီးပါ၊ ဝေရသူကြီးလည်း ခေါင်းကြီးပါ။ ဝေကြီးရဲ့ နောက်တစ်ပုဒ် နရောစားပါရေ။ ဘုရားက တရား တယောက်ထဲမှာ တင်ဆုံးရပါရေ။ စီတို့ထဲမှာ ဆုံးတော်ရပါရေ။ မစားတော့ပါ။ ဆရာဝန် တစ်လ လောက်မှာ တစ်ခါလောက်က ပြပြီးပါလို့ ဒီဂူလီစာရီတို့က အေးရ အေးရလည်း ခေါင်းကြီးပါ ပြီးပါကေ ဒီပါ အေးရလည်း ဟဲကြီး ခေါင်းကြီးက အီးတောက်ပါရေ။ ဒီတေ ခါမှုတူပါရေ။ မင်းတို့လည်း ကျွန်တော် အီးတောက်ပါရေ။ အိပ်စာနေရ မင်း ခေါင်းတော်လေးမှာ ပါတူပါပါ ခေါင်းကြီး တိုက်တိုက်ပါရေ။ ခေါင်းကြီး ကုန်ကြီးပါရေ။ ပြောပါရေ။ ဖန်တီးပြီးတဲ့ နေရာက ဘဝကြီးက ကိုယ့်ကိုယ် ကျွန်တော်တို့က ခေါင်းကြီးပါ။ ရခိုင်ပြည်က တိုက်ပွဲတိကြောင့် စစ်ဘေးရှောင်နေရရေ လူတိနဲ့ သဘာဝဘေးအန္တရာယ်တိကြောင့် နေရပ်စွန့်ခွာ ထော့ပြီးနေရရေ လူအရေအတွက်စော 6 သိန်းကျော်အထိ ရှိလာနေရေလို့ အာရက္ခတပ်တော် AA ဘက်က ပြီးခဲ့ရေ ဩဂုတ်လ 11 ရက်နေ့က ပြုလုပ်ခဲ့ရေ သတင်းစာရှင်းလင်းပွဲမှာ ထည့်သွင်းပြောကြားခဲ့ပါရေ။ ရခိုင်ပြည်မှာ ဖြစ်ပေါ်နေရေ စစ်ရေးပဋိပက္ခတိ၊ တိုက်ပွဲတိနဲ့ သဘာဝဘေးဖြစ်တေ ရေကြီးမှုကြောင့် ဒုက္ခကြုံနေရရေ ပြည်သူတိပါကို နိုင်ငံတကာက အကူအညီတိ မရောက်အောင်လည်း စစ်တပ်က ပိတ်ဆို့ထားရေလို့ AA ပြောခွင့်ရသူ ဦးခိုင်သုခက ပြောပါရေ။ ယင်းအပြင် ရခိုင်ပြည်အလယ်ပိုင်းဒေသတိမှာ စားနပ်ရိက္ခာ လိုအပ်နေရေ မိသားစုအရေအတွက်စော အခုနံၣ်အတွင်း နှစ်ဆနီးပါး မြင့်တက်လာရေလို့ ကမ္ဘာ့စားနပ်ရိက္ခာအစီအစဉ် WFP က ပြီးခဲ့ရေ ဩဂုတ်လ 12 ရက်နေ့က ထုတ်ပြန်ထားပါရေ။ အကျွမ်းမြနော်ခင်ပါ။ ဒီတစ်ပတ် ကျွန်တော်တို့ နရိန္ဒြာသတင်းဌာနက တင်ဆက်တဲ့ ရခိုင်အစီအစဉ် ဒီမှာ ပြီးဆုံးပါယာ။ အကျွန်တော်တို့ အစီအစဉ်ကို DVB ရုပ်သံလိုင်းမှာ အပတ်စဉ် တနင်္ဂနွေနေ့တိုင်း မိုးသား 8 နာရီ 45 မိနစ်နဲ့ မဇ္ဈိမရုပ်သံလိုင်းမှာ အပတ်စဉ် တနင်္ဂနွေနေ့တိုင်း ညစာသား 6 နာရီ 45 မိနစ်တို့မှာ စောင့်မျှော်ကြည့်ရှုအားပေးနိုင်ပါရေ။ ကြည့်ရှုအားပေးခခဲ့တဲ့ မိဘပြည်သူ ညီအစ်ကိုမောင်နှမတိအားလုံးကို ကျေးဇူးအများကြီးတင်ပါရေ။ နောက်တစ်ပတ်မှာလည်း ပြန်လည်ဆုံတွေ့ခဲ့ပါမယ်။